ଏ ତୁଇ ଗୋବର ବିଡ଼େରେ ଥାଇ ରେ କାହ୍ନୁ, ଆନ ଚାଲିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। ଆଗୋ ମାମୁ, ହେନ୍ତା ହେଲେ ଜେଇ ଦିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। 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 କୁଚି ଦେ। ନାଇଁ, ନାଇଁ, ତେ କୁଚି ଦେ। ଗାର୍ସ ପଇଥି ଲାଗିଛି, ତେ କୁଚି ଦେ। କେନ୍ଟା ମୋର୍ ଶ୍ୱଶୁର? ହେଟା ବୋଲଛ। ହେଟା ମୋର୍ ବହ ବାହାରିଛେ ରେ ବୋଲଛ। ହଇ, ହଇ, ହେ। ଆଗୋ ମାମୁ, ଯେ ଗୁଟେ କଥା ବୋଲଛେ। ଆଚ୍ଛା, ମହାପ୍ରଭୁ ମୋର୍ ଡାକେ ଶୁନୁଛନ୍ କେଁ ବୋଲଛେ? ଏ ମା, ଇହାଦେ ବି ନି ଶୁନବାର୍। ଆଚ୍ଛା, ବି ନି ଶୁନବାର୍। ଆଗୋ ମାମୁ, କେନ୍ତା କଲେ ଶୁନବେ? ତଲେ ଥେଇ ଦିଅ, ହଁ, ଠିକ୍ ଅଛି, ହୋ। ସତେ ଗୋ, ଯେତେ ଗାର୍ସ ବଦଲ ମନେ ମନେ କେନ୍ତା ହଉଛେ ଦେଖ ତ। ଆଗୋ ମାମୁ, ଏ ମୋର୍ କଣ୍ଢେଇ ରେ, କଜଲ ମାଖି, ଅଲତା ମାଖି, ଦିଶୁଛୁ କେଡ଼େ ସୁନ୍ଦର ରେ। ଗୋପପୁର ଦୁଇ ଚକାଖି ହେ, ଗୋପପୁର ଦୁଇ ଚକାଖି। ଏ ମୋର୍ କଣ୍ଢେଇ ରେ, କଜଲ ମାଖି, ଅଲତା ମାଖି, ଦିଶୁଛୁ କେଡ଼େ ସୁନ୍ଦର ରେ। ଗୋପପୁର ଦୁଇ ଚକାଖି ହେ, ଗୋପପୁର ଦୁଇ ଚକାଖି। ହରେ ମୋହନ ମୁରଲୀ ବଜେଇ କରି, ଗୋପପୁରରେ ବସି କରି, ମୋହନ ମୁରଲୀ ବଜେଇ କରି, ଗୋପପୁରରେ ବସି କରି, ଇ ଗୋପ ଭିଡ଼ରେ ଥାଇ ରେ କାହ୍ନୁ ଆନା ଚାଲିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। ବାଁସୁରିଆ, ବାଁସୁରିଆ, ତୁଇ ମୋର୍ ବାଁସୁରିଆ। ହଁ। ଦାଦାଟେ ମଧ୍ୟ ହଁ ଗୋ। 10 କୋଟି ଟଙ୍କା ପ୍ରଦାନ କଲେ। ହଁ। ଭଗବାନ ତାଙ୍କର ମଙ୍ଗଳ କରବ ନା ଦେବା। କେନ୍ତା ବୋଧ ନାଇଁ ଲାଗବାର୍? ସତେ ଗୋ। କେନ୍ତା ହେଲା ଯେ? ମତେ ବୋଲଛ, ଇଟା କଣ୍ଟିନ୍ୟୁ 15 ଦିନ ଚାଲଲା। ହସ୍ପିଟାଲ ଗଲ ନା ରେ? ଏ ରକ୍ଷା ଗୋ, ହସ୍ପିଟାଲ କା ଥିଲେ ଯାତି। ତମେ ହେଲ ନା ଭାଇ ଗୋ? କାଟା? ବୁଆ ସୋର୍ ନାଇଁ ପାଇବାର୍? ନାଇଁ, ତମେ ସୋର୍ ନାଇଁ ପାଇବାର୍ ତେ। ନାଇଁ ହେବାର୍ ତେ। ନାଇଁ ହେବାର୍ ତେ। କାଣା କହିଲୁ ଯେ? କାଣା କହିଲ ଯେ? ବିହା ହେଲ ନା କେଁ? ଏ ଗାଁ ସବ ତମେ ବିହା ହେଲା ବୁଝୁଛେ ଭାଇ। ଆର୍ ତୋର ମନୁଷ କେ କଷ୍ଟି ଦେଖୁଛେ ଗୋ। ଏ କସ୍ କଣ୍ଟି ବୋଲଛ, ଆଲା ବେଲୁ। ଆଲା ବେଲୁ ଚାଲିଛି। ଏ ବିହା ନାଇଁ ହେବାର୍ ତେ? ନାଇଁ ହେବାର୍ ତେ। ମୁଇଁ ଯେ ହେଇଥିବେ ନ, ହେଇଥିବେ ନ ବୋଲୁଥିଲି। ତାର ମୁଟେ ନାଇଁ ଗୋ ମାମୁ, ଯେ ଗୁଟେ କଥା ବୋଲଛେ, କାଲିଆ ମୋର୍ ଡାକେ ନାଇଁ ଶୁନଲି। କଟଉଛନ୍ ଗୋ। ଆଗୋ ମାମୁ, ହେନ୍ତା ହେଲେ କାହାକେ ଡାକଲେ ଶୁନବେ? କାଲିଆ ତ ନାଇଁ ଶୁନଲେ। ହଁ। ମା କେ ପେ ଯାହା ଲାଗି ତାହାକେ ଡାକ ମା ପର ପେଟ ପଛେ। ଏକ ଗାଁ ସହ ମା କେ ଡାକଲେ ଶୁନବେ। ମାର ଯେ ଖୁଦ କୁଣ୍ଡା। ଆଉ ବାପର ଯେ ସୁନା ମୁଡା। ଯାହାର ମା ନାଇଁ। ତାର ନାଁ ନାଇଁ। ଆର୍ ଯାହାର ମା ଅଛେ। ତାର ନାଁ ଅଛେ। ତାର ନାଁ ଅଛେ। ଏ ହୟ ଗୋ। ମା କସମ ଏକ ନମ୍ବର ଦିଶୁଛୁ ଗୋ। ହଁ, କର ସବୁଦିନ ଏନ୍ତା କହେସି। ଆଗୋ ମାମୁ। ଆଗୋ। ତୋର ହାତ ବି ଠିକ ଅଛେ। ହେ ଗୋ, ଏଛେନ୍ ଥାଇ ଦିଅ, ରଖିଥ। ଆଗୋ ମାମୁ, ଯଦି ବି କାଲି ଆମର୍ ଡାକେ ନାଇଁ ଶୁନଲେ ବୋଲେ, ହେନ୍ତା ହେଲେ ଆମର୍ ମା କେ ଟିକେ ଡାକ ଦଉଁ। ମା କେ ମାର ଯେ ଖୁଦ କୁଣ୍ଡା। ଆଉ ବାପର ଯେ ସୁନା ମୁଡା। ସତେ ଗୋ। ଯାହାର ମା ନାଇଁ। କହେଲି ନ। ଆଗୋ। ଆଗୋ ମାମୁ, ହେନ୍ତା ହେଲେ ଯିମା। ମା ଗୋ ମୋର୍ ମା। ଛାଡ଼ି ଦେ। ଆଗୋ ମୋର୍ ମା। ମା ଗୋ ମୋର୍ ମା। ଆଗୋ ମୋର୍ ମା। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ ମା। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ହେନ୍ତା ଯେ ଦିଆ। ମା ଗୋ ମୋର୍ ମା, ଆ ଗୋ ମୋର୍ ମା, ମା ଗୋ ମୋର୍ ମା, ଆ ଗୋ ମୋର୍ ମା। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ତୋର୍ କଥା ଭାଲି ଭାଲି ଦିନ ଯାଉଛେ ଗୋ ସରି, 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 ସରି। ତୁଇ କାଁ ହେଲା ଯେ ସତେ ମା ନାଇଁ ଶୁନୁ ଗୁହାରି? କାଏଁ ଦୋଷ କରିଦେଲି ଯେ ମୋର୍ ମା ନାଇଁ ଶୁନୁଛୁ ଗୋ ତୁଇ? କେନ୍ତା ହେଲା ଗାଁର୍ ସାପ? କାହାର ଘର ଭାଙ୍ଗିଦେବ ରକ୍ଷା ପୋ? ଇଟା ଆମର୍ ଗାଁ, ହେନ୍ତା କଥା ଦେଖିକରି କହ। ହେନ୍ତା କଥା ନାଇଁ କହେବୁ। ବ୍ୟାଟ୍ ଦେଖି ବସେ, ଭ୍ୟାକସିନ ମାଗୁଛନ୍, ଦେଇ ଦିଅ। ଆଗୋ ମାମୁ, ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ମା ଗୋ ମୋର୍ ମା, ଆ ଗୋ ମୋର୍ ମା, ମା ଗୋ ମୋର୍ ମା, ଆ ଗୋ ମୋର୍ ମା। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ଦୁନିଆ କେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲିଛୁ। ଡାକେ ଶୁନୁଛନ୍ କେଁ ବାଗିର୍ ଲାଗୁଛେ। ଶୁନବାର ଶୁନତେ। ହେ। ଇଟା କାଷ୍ଟିଂ ହଉଛେ, କିଛି ନି ହେବାର। ଇଟା କାଷ୍ଟିଂ ହଉଛେ, କିଛି ନି ହେବାର ବୋଲଛ। ଯେ ଶୁନ ତ। ହଏ, ହଏ। ଏକ ମନ, ଏକ ଚିତ୍ତେ ଗୁଲଗୁଲା ସୁଲସୁଲା ହେ ପିରେ ଡାକ। ହେନ୍ତା ଡାକଲେ ଯେ ଶୁନବେ। ଯଦି ମାକେ ଡାକୁଛୁ। ହଏ। କାଁ କାଣା କୁକୁଡ଼ି ଆନିଛୁ ରେ? ମା ଗୋ, ହେଟା ବୋଲେ କାଣା? ବାତି, ହେଡ଼େ ନୁ ସୋର୍ ନି ପାଇବା? ନାଇଁ ତ, ମୁଇଁ ସୋର୍ ନି ପାଇବାର ତେ। ମା ଗୋ। କେନ୍ତା ହେଲା ଯେ ଗୋ? ସେଟା ଆନିଛୁ। ସେଟା ବୋଇଲେ? ଏ, ଗର୍ସ ବହେନ ନାନୀ କର, ମତେ ଡର ଲାଗ୍ସି। ଏ, ସେ ଗୁଲା ଗୁଲା ଗୋଲ ଗୋଲଟା। ଗୁଲା ଗୁଲା ଗୋଲ ଗୋଲଟା। ଲମ୍ବା ଲମ୍ବା କଲା କଲାଟା। ଏ ରକ୍ଷା ପୋ, ଆମର ମା ବହେନ କେଡ଼େ ସୁନ୍ଦର ବସି ଅଛନ୍। ଆର୍ ତୁଇ ଏତେ ଲୋକର ଭିତରେ ଇଟା ନାଇଁ ହେଲା କଥା କେନ୍ତା କହସୁ? ଏ ମା, ଇଟା ବି ଆମର ଝିଅ ବହନି ଅନ୍। ସମକର ମା ବହେନ ସମାନ। କରି ଜାନଲେ ଡର। ନାଇଁ, ନାଇଁ, ଭନ୍। ତତେ ଖରାପ କଥା ନି ସେ ରେ ମା। ତ କାଁ କଥା ହେ? ଏ ଗୁଲା ଗୁଲା ଗୋଲ ଗୋଲଟା ନଡ଼ିଆ ରେ ବେଡ଼ି। ନଡ଼ିଆ? ହଁ। ଆର ଗୁଟେଟା? ସେ ଲମ୍ବାଟା କଲାଟା। ହଏ, ହଏ। ଯଦି ଆନି କରି ହରେ ଥିତୁ, ହରେ ଥିତୁ, ହରେ ଥିତୁ ଯେତେ ଖୁଚି। କାମ ତୋର ବୁଆର ମୁଡ୍। ଆରେ ତ ତୁମର ଡେଢ଼ ଶଶୁର ଆଇଲେ ଗୋ। ଦାଦା କହେସି। ହାଁ? ଦାଦା କହେସି। ଏରା ତ। ଧୁଡ଼ା ଛଡ଼ା ମେ ମୁଇଁ ଆର୍ ଝିରି ଧରବୁ ତୁଇ ବୋ। ସବୁ ଏନ୍ତା ହେସି, ହେସି ହେଇଯାସି। ଆଗୋ ମାମୁ, ସେ ଆମର ବାପାଟେ ମଧ୍ୟ। ବାପା ନି ବୋଲବୁ ରେ। କାଁ ବୋଲବି ରେ ଗାଁର ସରପୋ? ଶଶୁର ବୋଲବୁ। ମନେ ହେବାର ଗାଁର ସରପୋ। ଆଗୋ ମାମୁ, ସେ ଆମର ଆଜ୍ଞା 20 କୋଟି ଟଙ୍କା ପ୍ରଦାନ କରେ। ଭଗବାନ ତାକୁ ଜୟଯୁକ୍ତ କରୁ ଆନନ୍ଦ ବା। ହରି ବୋଲ। ହରି ବୋଲ। ଝୁରି ଝୁରି ମରୁଛେ ଗୋ ମା, ଆକୁଲେ ତତେ ଡାକୁଛେ ମା, ତୁଇ ନାଇଁ ଆଇଲେ ମରି ଯିମି, ଆଗୋ ମହାମାୟା। ହଁ, ଝୁରି ଝୁରି ମରୁଛେ ଗୋ ମା, ଆକୁଲେ ତତେ ଡାକୁଛେ ମା, ତୁଇ ନାଇଁ ଆଇଲେ ମରି ଯିମି, ଆଗୋ ମହାମାୟା। ତୋର କଥା ଭାଲି ଭାଲି ଯାଉଛେ ଗୋ ସଇ। ତୁଇ କାଁ ହେଲା ଯେ ସତେ ମା ନାଇଁ ଶୁନୁ ଗୁହାରି, କାଁ ଦୋଷ କରିଦେଲି ଯେ ମୋର୍ ମା ନାଇଁ ଶୁନୁଛୁ ଗୋ ତୁଇ। ଆଗୋ ମାମୁ, ଇ ଗାଁ ଥି ମୁଇଁ କାଁ ଦୋଷ କରିଦେଲି ଯେ ମୋର୍ ଡାକ୍ ନାଇଁ ଶୁନି କରି ମା ମୁହଁକେ ଆଡ଼ି ଦେଇଛନ୍ ବୋଲୁଛେ। ଏ ମା, ମା, ମା ନିଶ୍ଚିତ ଡାକେ ଶୁନବେ, ଲେକିନ୍ ଗୁଟେ କଥା। କ୍ୟା କଥା ହେ? ଏକ ମନ, ଏକ ଧ୍ୟାନ ଡାକ ପୁରା। ସତେ ଗୋ। ହଁ, ମନେ। ଦୁନିଆକେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲି। ଦୁନିଆକେ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ, ମା ଗୋ ତୁଇ ତ ପାଲି। ଜେନା ଗୋ, ମା ମୋର୍ ଡାକେ ଶୁନଲେ, ମା ମୋର୍ ଡାକେ ଶୁନଲେ। ନାଇଁ ଶୁନଲେ ମା ପର ପୁହୁରୀ। ମା ବି ମୋର୍ ଡାକେ ନାଇଁ ଶୁନଲେ। ଏ, କାଲିଆ ବି ନାଇଁ ଶୁନଲେ। ଆଗୋ, କେନ୍ତା ହେଲା ଯେ ମୋର୍ ଡାକେ ନାଇଁ ଶୁନୁଛନ୍ ବୋଲଛେଁ। ତୁଇ ପୁହୁରୀ ହେଇଛୁ ମା ପର। ଏ ରେ କ୍ୟା ପତା ତୁମି ପୁହୁରୀ ବେ ଦିଛେ ବେ। ଯେ ଗଧା ବୁଢ଼ା କେତେ ସୁର କରିଛ? ଗଧା ବୁଢ଼ା ବୋଲଛ। ଆଇଲି କି ନି ଆନି ବୋଲକେ ଯାଇଥିଲି, ଓଟା ନ ତଲକେ ଗାଧେଇଛେ। ଏ ପା ଘୋ, ଘୋ, ଘୋ। କାଁ ହେଲା ଯେ? ହେନ ସବୁ ରହିଲା। କେନେ? ଏକ ଗାଁ ସେ ପହଲାନି କର, ମତେ ଡର ଲାଗ୍ସି। ଏ, ମୁହେଁ ପେନ୍ ପୁଛକେ ଦେ ହେଇଛୁ। ପେନ୍ ପୁଛକେ ବୋଲଛ। ହଁ। ଆଗୋ ମୁଁ ହେଟା ତ ଭୁଲି ଯାଇଛେଁ ଗୋ। ମା ପର ଚେପଟି ସୁକା ମେ। ଗାର୍ ସୁଇ, ଏକ ଗାର୍ ସେ ପହଲା କହଲେ ଯେ ତୋତେ। ହେତକି ଦିନ ଶୁନ୍ ନାଇଁ ପାଇବାର୍ ତେ, ରକ୍ଷା ପାଇବୁ ଏତକେ। ହଁ? ଗାର୍ ସେ ଜାନିଛ ନା, ଦେଖିଛ ନା ସଭି। ହେନ୍ତା ବୋଲେ ତ ଫୁଟି ଯାଉଛେ। ଆଗୋ ମାମୁ, ହେନ୍ତା ହେଲେ ଯଦି ମୋର୍ ଡାକେ ନାଇଁ ଶୁନଲେ ମା, ହେନ୍ତା ହେଲେ ଆର୍ ଥରେ ସେ ଆମର୍ କଲା କାନୁ କି ରୋଷେଇ ବସେ ଡାକଲେ ହେବା କେଁ ବୋଲଛେଁ। ଏ ମା, କମ ସେ କମ ଚେଷ୍ଟା କର ପୁତା। ସତେ ଗୋ। ନିନ୍ଦା ହେଇଯିବା। ଆସ ହେ ଘନ କାଲିଆ। ଆହା, ଆସ ହେ ଘନ କାଲିଆ। ଡାକି ଡାକି ତମକୁ ହେଲି ହାଲିଆ। ହଁ, ହଁ, ଡାକି ଡାକି ତମକୁ ହେଲି ହାଲିଆ। ଛାଡ଼, ଛାଡ଼, ଛାଡ଼। ଝୁପି ଝୁପି ଆସ ହସି ହୋ ବନମାଲିଆ। ଲୁକି ଲୁକି ଆସ ହସି ହୋ ବନମାଲିଆ। ଖାଲିଆ, ଡାକି ଡାକି ତମକୁ ହେଲି ହାଲିଆ, ଡାକି ଡାକି ତମକୁ ହେଲି ହାଲିଆ। ଝୁପି ଝୁପି ଆସ ହସିଓ ବନ। ହଁ, ଲୁକି ଲୁକି ଆସ ହସିଓ ବନମାଳିଆ। ହଁ, ଝୁପି ଝୁପି ଆସ ହସିଓ ବନମାଳିଆ। ଆସ ଏ ଘନ କାଲିଆ। ଆସ ହେ ଘନ କାଲିଆ, ଡାକି ଡାକି ତମକୁ ହେଲି ହାଲିଆ, ଡାକି ଡାକି ତମକୁ ହେଲି ହାଲିଆ। ଝୁପି ଝୁପି ଆସ ହସିଓ ବନମାଳିଆ। ହଁ, ଲୁକି ଲୁକି ଆସ ହସିଓ ବନମାଳିଆ। ଝୁପି ଝୁପି ଆସ ହସିଓ ବନମାଳିଆ। ଓହୋ, କାଁ ବୋଲୁଛେ? କାଁ ବୋଲୁଛେ? ତୋର ବାହାଟ ନୁନ୍ ଗୋ ମାଡ଼ି, ତୋର ବାହାଟ ନୁନ୍। କେନ୍ତା ହେଲା, କେନ୍ତା ହେଲା, କେନ୍ତା ହେଲା? ଏତ୍କି ବେଲି ଉଜାଲ ହେଲାନ ହଏ ଗୋ ମାଡ଼ି। ହେ। କାନ ପାରି କରି ଶୁନ୍। ଇମା ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ନାଇଁ ଦେଖ ନ ହାଡ଼ ଗାନା ଗାଇ ଯାଇଥିବେ। ନାଇଁ ଦେଖ ନ ହାଡ଼କେ ଦେଖ। ଦେଖୁଛେଁ। ମୁହଁ ଶୁଖେଇ ଗଲା ଚେହେରା ରଖ। ସତେ ଗୋ, ସତେ ଗୋ, ସତେ ଗୋ। ବେଲ ଗଲା ନ ବୁଡ଼ି ଗୋ ମାଡ଼ି, ବେଲ ଗଲା ନ ବୁଡ଼ି। କେନ୍ତା ହେଲା, କେନ୍ତା ହେଲା, କେନ୍ତା ହେଲା? ଏ ଗୋ, ବେଲ ଗଲା ନ ବୁଡ଼ି ଗୋ ମାଡ଼ି, ବେଲ ଗଲା ନ ବୁଡ଼ି। ସତେ ଗୋ, ସତେ ଗୋ। ଜଲଦି ଯିମା ଗୁଡ଼ି। ହେ, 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 ହେ। ପାଏନ୍ ଗଲେ ଢାଲମା। କେନ୍ତା ହେବା? ବାବୁ ହୋ କି ନନି, ଆମର ମିଡିଆ ବାଲା ଭାଇ ସେ ଖେଲାମା। କାଁ ହେବା ଯେ? କିଛି ନୁହେଁ। କିଛି ନୁହେଁ। ଖାଲି ଯିବୁ ଆରୁ ଆଇବୁ ନ। କାଁ ହେବା ଯେ? ଦାଦା କହେସି। ଦାଦା ବସୁ। ହଁ, ଦାଦା ବସୁ। ଏ ହେ, ଦୁଆରେ ଫିକିଲି ଭାତ। ହେ। ଲାଗଲା, ଲାଗିଗଲା, ରଙ୍ଗ ନମ୍ବର ଲାଗିଗଲା ବଲ। ମୋରଟା ବି ହେଇଛେ କେଁ? ଆଗୋ ମାମୁ, ହେସି, ହେଇଯାଏସି। ବହୁ ବଲବ। ବହୁ ବଲବେ। ଚଲବା ଯେ ବଏଲେ, କିଛି ନି ହୁଏ। ଦୁଆରେ ଫିକିଲି ଭାତ। ଦୁଆରେ ଫିକିଲି ଭାତ। ଏ ମାଡ଼ି। ହେ। କାହିଁ ଗଲା ମାଡ଼ି ମଝିର ଦାନ୍ତ? କାହିଁ ଗଲା ମୋର୍ ମଝିର ଦାନ୍ତ ନାଇନ, ଭେଲ ରକ୍ଷା, ତୋର୍ ଦାନ୍ତ ନାଇନ ଦେ। ଛତିଶଗଡ଼ିଆ ପିଲା ମୁଇଁ ରେ ଚପ୍ କରାଟେ। ଆର୍ କେନ୍ତା ହେଲା? ଏ ନନି କନ। କାଁ ବୋଲୁଛ? ଇଆଡ଼େ ସିଆଡ଼େ ନାଇଁ ହନ। ନାଇଁ ହେବାର୍ ତ। କେତେ କରୁଛ ମନ? କାଣା କି ଗୋ? 1100 ଫେର୍ ହେନ୍ତା କଲୁ। ନାଇଁ, ନାଇଁ, ନାଇଁ ବସି। ଏ ମା, ଥରେ ଭାଇ, ଥରେ ଭାଇ। ସତେ ଗୋ, ରଖିଛେ ଫୁଲ ଚନ୍ଦନ। ଆହା, ରଖିଛେ ଫୁଲ ଚନ୍ଦନ। ମଖାମି ବୋଲି ହୋ ନନ୍ଦ ନନ୍ଦନ। ମଖାମି ବୋଲି ହୋ ନନ୍ଦ ନନ୍ଦନ। ଝୁପି ଝୁପି ଆସ ହସିଓ ବନମାଳିଆ। ହଁ, ଲୁକି ଲୁକି ଆସ ହସିଓ ବନମାଳିଆ। ହଁ, ଝୁପି ଝୁପି ଆସ ହସିଓ ବନମାଳିଆ। କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ, କାଁ ବୋଲୁଛେ? ଆଦଗୋ ଆଇଲେ ଯେ ଆମର ମଝିଆଟା ଗୋ। କାଁ ହେବା ଯେ? କିଛି ନାଇଁ ହୁଏ ତ। ଆଗୋ ମାମୁ। ଏନ ତୋର ନାଁ କାଣା ଗା? ବର୍ଷା। ମୋର୍ ସାଙ୍ଗେ ଟିକେ ନାଚବୁ ଗୋ। ହେନକେ ଯାଇଥିଲେ କହି। ଆଗୋ ମାମୁ, ରଖିଛେ ଫୁଲ ଚନ୍ଦନ। ଆହା, ରଖିଛେ ଫୁଲ ଚନ୍ଦନ। ମଖାମି ବୋଲି ହୋ ନନ୍ଦ ନନ୍ଦନ। ମଖାମି ବୋଲି ହୋ ନନ୍ଦ ନନ୍ଦନ। ଝୁପି ଝୁପି ଆସ ହସିଓ। ହଁ, ଲୁକି ଲୁକି ଆସ ହସିଓ ବନମାଳିଆ। ଝୁପି ଝୁପି ଆସ ହସିଓ ବନମାଳିଆ। ବୈରୀ ବନେ ଅଛେ ଗୋ। ଦେଖୁଛ ବଲ। ଏ ଶୁନ ତ। ହଁ, ହଁ। ବା, ଲିପଷ୍ଟିକ ମଖା ମାଖିଛ ରେ। କେନ୍ତା ହେଲା ଯେ? ତମର ଚୋଟ ତ ମାକର କି ଯିବା ଦିଶୁଛି ଗୋ। ଏ ଗାଁ ସବ ଆମେ ଲିପଷ୍ଟିକ ମାଖିଲେ ଘରେ ନି ବାହାରିଲା କଥା ତ କହେବୁ ରେ। ମା, ହଁ? ହଏ। ହଁ। ଆଚ୍ଛା, ମହାପ୍ରଭୁ ମୋର୍ ଡାକେ ଶୁନଲେ। ହ୍ୟାଲୋ। ଏକ ବିଶେଷ ଘୋଷଣା, ଆମର କମିଟି ଭାଇର ପିଲାମାନେ ଆମର ଢୁଲିଆ କଲାରେ 50 ଟଙ୍କା ଏବଂ ବାଣ୍ଡି କଲାରେ 50 ଟଙ୍କା ଦେଇଛନ୍। ତାଙ୍କୁ ଆମର ଅନୁଷ୍ଠାନ ତରଫରୁ ଅଶେଷ ଅଶେଷ ଧନ୍ୟବାଦ। ଜୟ କଳା। ଜୟ କଳା। ଭଗବାନ ତାଙ୍କର ମଙ୍ଗଳ କରୁ, ଆନନ୍ଦ ଦେବା। ହରି ବୋଲ, ଜୟ କଳା। ହରି ବୋଲ। ଆଗୋ ମାମୁ, ହେନ୍ତା ହେଲେ ଗୁଟେ କଥା ବୋଲଛେଁ। କାଇଛେ ମୋର୍ 50? କାଇଛେ ଗାଁ ସବ ଦେ, ଲିପଷ୍ଟିକ କିନମି ଦେ। ମୋର୍ ସାଙ୍ଗେ ସାଙ୍ଗେ ଆଇଲେ ଯେନ୍ ଲାଗ୍ସି। ହେଁ? ଦେ ରେ ଗାଁ ସବ। ଆଗୋ ମାମୁ, ଯଦି ମହାପ୍ରଭୁ ମୋର୍ ଡାକେ ନାଇଁ ଶୁନଲେ ବେଲେ, ହେନ୍ତା ହେଲେ ଆମେ ଯାଏସୁଁ ଗୋ ମାମୁ, ଟାଟା।